ଆଚ୍ଛା, ଆଚ୍ଛା। ଆମେ ସେ ତ୍ରେତା ଯୁଗର କଥାଟେ ପଚରାମା, କହିପାରବେ କାଁ? ପଚରା ତ। କହିପାରବ ତ? ପଚର ତ, କେନ୍ କଥା ସୋର କରୁଛ, ପଚର। ଆଗୋ ମେ। ଆଗୋ ବାବୁ। ଆଗୋ ତ୍ରେତା ଯୁଗର କଥା ଦେବୁ କହି। ଯଦି ସୋର ପଡବା କହିମୁ। ନେଇ କାଲେ। ଆଗୋ ତ୍ରେତା ଯୁଗର କଥା ଦେବୁ କହି। ଗୋ ମୋର ରାଧା ମାଇ ମୋର ପ୍ରାଣ ସହି। ଯେ କାଁ ହେଲା? ଇ ଜାଣିବିଟି, ଇ ଜାଣିବିଟି, ଇ ଜାଣିବିଟି କେଡ଼େ ଜ୍ଞାନୀ ତୁହି। କାଁ ବୋଇଲ, କାଁ ବୋଇଲ? ଆଗୋ ଜାଣିବିଟି, ଏ ଜାଣିବିଟି, ଏ ଜାଣିବିଟି କେଡ଼େ ଜ୍ଞାନୀ ତୁହି। ହେ କଥା ନାଇଁ କହେବ। ହଁ। କେଡ଼େ ଜ୍ଞାନୀ ବୋଲି ମତେ ନାଇଁ କହେବ। ଆଗୋ ତମେ ଜ୍ଞାନୀ ବୋଲି ଦେଖେଇ ହଉଛ ମନେ। କେଡ଼େ ଜ୍ଞାନୀ ବୋଲି ନାଇଁ କହେବ ମତେ। ହେ କଥା ନାଇଁ କହେବ ମାଇ। ଆରେ ଜ୍ଞାନହୀନ କୁବୁଦ୍ଧିଶ୍ଚ ସଜ୍ଜନ ସ୍ୟାପି ନିନ୍ଦକ। ହଁ, ହଁ। ଜ୍ଞାନହୀନ, ହଁ। କୁବୁଦ୍ଧିଶ୍ଚ ସଜ୍ଜନ ସ୍ୟାପି ନିନ୍ଦକ। ହଁ। କଚୁ ମୂଳେ, ହଁ। ଭିକି ଦଣ୍ଡ ଛତ୍ର ଧରାୟତି। ହଁ। ସାରୁ ଗଛ ମୂଳେ ବେଙ୍ଗଟିଏ ବସି ଆପେ ବୋଲାଉଛି ରାଜା। ହଁ। ବେଙ୍ଗ ଭାବୁଛି, ହଁ। ସାରୁ ଗଛ ତଲେ ବସି ଦେଇଛି ଆର୍ ବୋଲୁଛି କି ମତେ ଇନ୍ଦ୍ର ଇଟା ଛତା ପଠେଇଛି। ହେଲେ, ହଁ। ଆଲମାଲ ଯଦି କରାଟେ ପଡିଗଲା କି ଢେଲଟେ କି ପଥରଟେ ପଡିଗଲା ହେ ସାରୁ ପତ୍ରେ ବଏଲେ ଡିଙ୍ଗଡାଙ୍ଗ ପଟ ହେନେ ନ। ହେଲେ କାଣା ହେଇଛି ଜାଣିଛ? କାଣା ହେଇଛି? ଏ ବାବୁ, ରଡ଼ିକି ଡୋଳରେ ମିମଲା ନାଇଁ ହୁଏ। ହେଲେ କାଣା ହେଇଛି, କଥାରେ ଅଛି ରେ ବାବୁ ରେ। ଏ ବାବୁ, ସଭାରେ ସ୍ତ୍ରୀ ନାରୀ ଜାତି। ବେଦ ପୁରାଣ ନା ପଢନ୍ତି। ମୋର ଟୁନୁ କହେବା ହାଟା। ଆଜି ପରୀକ୍ଷା ହେବା। ହଁ। ଯେ କିଏ ବେଦ ପଢିଛେ, ହଁ। ଆର୍ କିଏ ପୁରାଣ ପଢିଛେ, ହଏ ଗୋ। ଆର୍ କିଏ ନାଇଁ ପଢି। ଯେ ଆଜି ସଭାରେ ଆଜି ପରୀକ୍ଷା ହେବା। ଗୁଟା ଗୁଟା ହେବାର କଥା। ଯଦି ଛାତିରେ ଦମ ଅଛେ ବଏଲେ, ହଁ, ହଁ। ପହିଲା ସଂସ୍କୃତ ଜ୍ଞାନର ଯୁଦ୍ଧ କର। ହଁ। ଯଦି ଛାତିରେ ଦମ ଅଛେ ବଏଲେ, ହଁ, ହଁ। ମୋର୍ ସାଙ୍ଗେ ସାହିତ୍ୟ ଜ୍ଞାନର ଯୁଦ୍ଧ କର। ହଏ ଗୋ। ଯଦି ଛାତିରେ ଦମ ଅଛେ ବଏଲେ, ହଁ। ବାହ୍ୟ ଜ୍ଞାନର ଯୁଦ୍ଧ କର। ହଁ। ଆର୍ ମତେ କେଡ଼େ ଜ୍ଞାନୀ ବୋଲସ, ଆଜି ଜ୍ଞାନର ପରୀକ୍ଷା ହେବା ଦେଖ। ଯେ ଆମର ତ୍ରେତା ଯୁଗର କଥାଟେ କହିଦିଏ ତ ପହେଲା। କହେମୁ। ଏ ବାବୁ, ଟୁନୁ। ଆମର ପଣ୍ଡା କେଣ ଦେଖୁଛନ୍ ବୋଲଛେ। କହ, କହ। ଆଜି ଯୁଦ୍ଧ ହବା ଇନେ। ବାବୁରେ, କାଣା ହେଇଛେ ଜାଣିଛୁ? କାଣା ହେଇଛେ ବିଲା? ଆଗୋ ତ୍ରେତା ଯୁଗର କଥା ଦେବୁ କହି। ଏ ତ୍ରେତା ଯୁଗର କଥା ଦେବୁ କହି, ଗୋ ମୋର ରାଧା ମାଇ, ମୋର ପ୍ରାଣ ସହି। କାଁ ହଉଛ ଗୋ? ଏ ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ବାବୁରେ। ବାବୁ ଗୋ, ହଁ, ହଁ। ଜ୍ଞାନୀ କାହାକେ କହେସନ୍ ଜାନିଛ? କାହାକେ କହେସନ୍? ସ୍ଥାନ, ହଁ। କାଳ, ହଁ। ଆର୍ ପାତ୍ର ଦେଖିକରି, ହଁ, ଯେ ସବୁ କାମ କରସି, ତାହାକେ ଜ୍ଞାନୀ କହେସନ୍। ଜ୍ଞାନୀ କହେସନ୍। ହେଲେ, ହଁ। ପାଠ ପଢି ଦେଇଛେ ବେଶୀ ବୋଲି ଜ୍ଞାନୀ ଦେଖେଲେ, ହେଟା ଜ୍ଞାନୀ ନୁହେଁ। ଏ ବାବୁ, ଆମେ ପାଠ ପଢିଛୁ ବୋଲେ କହେନା କାଁ? ହେଲେ କାଣା ହେଇଛେ? ତ୍ରେତା ଯୁଗର କଥାଟେ ପଚରାମା ଆଜି ମାଇ ଘରକେ। ବାବୁରେ, ଇଟା ହଉଛେ କାଁ ମାଡ଼? ମେଲଚା ମାଡ଼ ନୁହେଁ ସେ। ଇଟା ହଉଛେ ଗର୍ରା ମାଡ଼। କହ, କହ। କେନ୍ତା ବତରେ ହେବା ଜାନିଛୁ? ତାର ଢିକ୍ ଢିକ୍ କରୁଥିବା। କେନ୍ତା ହେବା? ମୋରଟା ଢିକ୍ କଲେ, ସାଡୁ କ୍ୟାଚ୍ କରବା। ତୋରଟା? ଏ ବାବୁ, ହଁ। ଆଗୋ ତ୍ରେତା ଯୁଗର କଥା ଦେବୁ କହି। ଏ ତ୍ରେତା ଯୁଗର କଥା ଦେବୁ କହି। ଗୋ ମୋର ରାଧା ମାଇ ପ୍ରାଣ ସହି। ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ଏ ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ବାବୁରେ, କାଣା ହେଇଛେ ଜାନିଛୁ? ଯେତେବେଲେ ପିତୃ ସତ୍ୟ ପାଳନ କରବାର ଲାଗି ରାମ, ଲକ୍ଷ୍ମଣ ଏବଂ ସୀତା ବନବାସ ଯାଇଛନ୍। ହଁ, ହଁ। ଆଗୋ ତ୍ରେତୟା ଯୁଗରେ ଜାଣ, ଆମ୍ଭେ ଗଲା ବନବାସ, ଆମ୍ଭେ ଗଲା ବନବାସ। କାଁ ବୋଇଲ, କାଁ ବୋଇଲ? କାଣା ହେଇଯାଇଛ। ଆମ୍ଭେ ଗଲା ବନବାସରେ ପିନ୍ଧିଥିଲ କେଉଁ ବାସ? ହଁ, ହଁ। ଇ ପ୍ରଶ୍ନ ମାନେ ଦେଖ ତ ଇଟା କରିଛି। ହେଲେ କାଣା ହେଇଯାଇଛ ମାଇ? ହଁ। ଆଗୋ ଆମ୍ଭେ ଗଲା ବନବାସ, ପିନ୍ଧିଥିଲ କେଉଁ ବାସ ଗୋ, ପିନ୍ଧିଥିଲ କେଉଁ ବାସ? ହଁ। ଏ ସେ ବସ୍ତ୍ରକୁ କିଏ ଥିଲା ଦେଇ ମାଇ ଗୋ? ଏ ସେ ବସ୍ତ୍ରକୁ କିଏ ଥିଲା ଦେଇ ଗୋ ମୋର ରାଧା ମାଇ, ମୋର ପ୍ରାଣ ସଖୀ? ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ବାବୁରେ, ଏ ପଞ୍ଚବଟୀ ବନ ଜାଣ, ତୁମ୍ଭକୁ ନେଲା ରାବଣ ଗୋ, ତୁମ୍ଭକୁ ନେଲା ରାବଣ। ହେ ପଞ୍ଚବଟୀ ବନ ଜାଣ, ତୁମ୍ଭକୁ ନେଲା ରାବଣ ଗୋ, ତୁମ୍ଭକୁ ନେଲା ରାବଣ। ହଁ। ହେ ତା ରଥରେ ବସିଥିଲ କାହିଁ? ହଁ। ହେ ତା ରଥରେ ବସିଥିଲ କାହିଁ ଗୋ ମୋର ରାଧା ମାଇ, ପ୍ରାଣ ସଖୀ? ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ବାବୁରେ ଟୁନୁ, ହେଲେ କାଣା ହେଇଛେ? ଯେତେବେଳେ ପଞ୍ଚବଟୀ ଅରଣ୍ୟରୁ ଚୁରେଇ ନେଲା ସେ ଲଙ୍କାର ରାବଣ, ମାଇ ଘରେ ତାର ରଥର କେନ୍ ଜାଗାରେ ବସିଥିଲେ? ହଁ, ହଁ। ଏଇ କଥା ଟିକେ କହେବି। କହ, ହେଲେ କାଣା ହେଇଛେ? ଆଗୋ କେଉଁ ଶାଢ଼ୀ ପିନ୍ଧିଥିଲ, କେଉଁ ଶାଢ଼ୀ ଫିଙ୍ଗିଥିଲ ଗୋ, କେଉଁ ଶାଢ଼ୀ ଫିଙ୍ଗିଥିଲ? କେଉଁ ଶାଢ଼ୀ ପିନ୍ଧିଥିଲ, କେଉଁ ଶାଢ଼ୀ ଫିଙ୍ଗିଥିଲ ଗୋ, କେଉଁ ଶାଢ଼ୀ ଫିଙ୍ଗିଥିଲ? ହେ ପୁରାଣେ ପ୍ରମାଣ ଦେବ କହି, ଅଧମ ବିପିନ ବୋଲେ କହି। ଗୋ ମୋର ରାଧା ମାଇ, ମୋର ପ୍ରାଣ ସଖୀ, ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ବାବୁରେ, ଇ କଥା ଯଦି ବୁଝେଇଦେବେ ମାଇ ଘରେ, ପ୍ରକୃତରେ ଆମେ ବିଶ୍ୱାସ କରମା ମାଇ ଘରକୁ। ହାଁ? କହିଦେ, ବୁଝେଇଦେବେ। କାଁ ବୋଇଲେ ଲୋ? ସେ ତ୍ରେତୟା ଯୁଗର କଥା ଦେଖ ତ ପଚରାଉଛନ୍। କାଁ ବୋଲି ପଚାରିଲେ ଜାନିଛ? କାଁ ବୋଇଲେ ଲୋ? ଯେତେବେଳେ ସେହି ବନବାସ ଯାଇଥିଲା ରାମ, ଲକ୍ଷ୍ମଣ ଓ ସୀତା ତିନି ଯାକ ବନ ଯାଇଥିଲା। ହଁ। ତମେ କେନ୍ ବସ୍ତ୍ର ପିନ୍ଧିକରି ବନବାସ ଯାଇଥିଲ? ଆର୍ ଯେତେବେଳେ ଶଙ୍ଖା ଶାଢ଼ୀ, ଶଙ୍ଖା ସିନ୍ଦୁର ଯେନ୍ ଫିଙ୍ଗଲ, ଏ ନନୀ, ତମେ କେନ୍ ଶାଢ଼ୀ କେତେ ତଳକେ ଫିଙ୍ଗି ଦେଇଥିଲ ବୋଲି ପଚରେଇଛନ୍। କେଡ଼େ ସନ୍ଦେହ ଦେଖ ତ। ରାବଣ ଯେନ୍ ସୀତା ଦେବୀଙ୍କୁ ହରଣ କରିନେଲା, କାଳେ ଉଲଗ୍ନ ହେଇ ଯାଇଥିଲେ କା ବୋଲି ପଚରଉଛନ୍। ଇ ତାଙ୍କର ସନ୍ଦେହ ଦେଖ ତ ଖାଲି। ନନୀ ଲୋ, ଆର୍ ଗୁଟେ କଥା ଲୋ। ଯେତେବେଳେ ସେହି ଲଙ୍କାର ରାବଣ ମତେ ହରଣ କରିନେଲା, ନେଇକରି ଲଙ୍କାଗଡ଼ର ଅଶୋକ ବାଟିକାରେ ରଖଲା, ଅଶୋକ ବନରେ ରଖଲା। ହେଲେ ଯଦି ଚାହିଁଥିତା ବେଲେ ସେହି ରାବଣ ନେଇକି ମତେ ଲଙ୍କାରେ ପାଟରାଣୀ କରି ରଖିଥିତା। ଯେହେତୁ ମତେ ହେତେ ଭଲ ପାଉଥିଲା, ଏତେ ସ୍ନେହରେ ନେଇଥିଲା। ହେଲେ ସେହି ରାବଣ ଲଙ୍କାର ସେ ତାର ସୁବର୍ଣ୍ଣପୁରୀକି ନାଇଁ ନେଇକରି ସେହି ଲଙ୍କାଗଡ଼ର ଅଶୋକ ବନରେ କାହା ଲାଗି ରଖଲା? ଇଟା ପ୍ରଶ୍ନ ପଚରେଇଛନ୍। କେନ୍ତା କର୍ମା? କହିଦେମା ଲୋ। ବାବୁ ଗୋ। ହଁ, ହଁ। ସାବଧାନ ହେଇଯାଅ। ଏ ଗୋ ମାଇ। କାଁ ହେଇଛେ ଜାନିଛ? କାଁ ହେଇଛେ? ଆରେ ଶୈଳେ ଶୈଳେ ନମାଣିକ୍ୟମ୍ ମୌକ୍ତିକଂ ନ ଗଜେ ଗଜେ। ଶୈଳେ ଶୈଳେ ନମାଣିକ୍ୟମ୍ ମୌକ୍ତିକଂ ନ ଗଜେ ଗଜେ। ସାଧବ ନ ହି ସର୍ବତ୍ର ଚନ୍ଦନଂ ନ ବନେ ବନେ। ଏ ନନୀ, ଶୈଳେ ଶୈଳେ ନ ମାଣିକ୍ୟମ୍, ସବୁ ପର୍ବତରେ ମାଣିକ୍ୟ ନାଇଁ ମିଲେ। ଶୈଳେ ଶୈଳେ ନ ମାଣିକ୍ୟମ୍ ମୌକ୍ତିକଂ ନ ଗଜେ ଗଜେ। ସବୁ ହାତୀମାନଙ୍କର ମୁଣ୍ଡରେ ମୁକ୍ତା ନାଇଁ ଥାଏ। ସାଧବ ନ ହି ସର୍ବତ୍ରମ୍, ସବୁ ଜାଗାରେ ସାଧୁମାନେ ବାସ ନାଇଁ କରନ୍। ଚନ୍ଦନମ୍ ନ ବନେ ବନେ। ସବୁ ଜଙ୍ଗଲରେ ଚନ୍ଦନ କାଠ ନାଇଁ ଥିତି। କଥା ଥି ନାଇଁ କହେସନ୍ କାଁ? କାଣା ଲୋ? ସବୁ ମନୁଷ୍ୟରେ ବନ୍ଧନ ନାଇଁ କି ସବୁ ଗଛେ ଚନ୍ଦନ ନାଇଁ ବୋଲି। ହେଲେ ଗୁଟେ କଥା ଲୋ ବନି। ମା, କାଇଁ କଥା ଲୋ? ଏ ନନୀ, ଜାଣି ବିଟି କେଡ଼େ ଜ୍ଞାନୀ ତୁହି ବୋଲି ମତେ ପଚରଉଛନ୍, ମତେ କହୁଛନ୍। ଏ ନନୀ, ଲମ୍ବା ସାର୍ଟ ପିନ୍ଧି ମୂର୍ଖ ପୁରୁଷ ଭାବିସେ, ଯେ ପର୍ଯ୍ୟନ୍ତ କୌଣସି ସେ ବଚନ ନ ଭାଷେ। ଲମ୍ବା ସାର୍ଟ ପିନ୍ଧି ମୂର୍ଖ ପୁରୁଷ ଭାବିସେ, ଯେ ପର୍ଯ୍ୟନ୍ତ କୌଣସି ସେ ବଚନ ନ ଭାଷେ। କଥା କହିବା ମାତ୍ରକେ ଜଣା ପଡ଼େ ଗୁଣ, ଆର୍ ଗୌରବ ପଣ ତାହାର ହୁଏ ଅକାରଣ। ନନୀ ଲୋ, ଖାଲି ସୁନ୍ଦରା ଦିଶୁଥିଲେ ହେଇ ନାଇଁ ପାରେ। ନାଇଁ ତ। ନାଇଁ କାଁ? ହଁ। ହେଲେ କଥା କହେଲେ ଜଣା ପଡ଼ବା ଯେ, ହଁ। ନାଇଁ କାଁ? ହଁ ଲୋ। ନନୀ ଲୋ, କାଁ ହେଇଛେ ଜାନିଛ? କାଁ ହେଇଛେ ବୋଲଛେ? କଥା କହେଲା ବେଲକେ ଯଦି ଟୁଣ ପାଖେ ପାଖେ ଗଲା, ହଁ, ହଁ। ତାରପରେ ସେନୁ ଜଣା ପଡ଼ବା ସେ କେତେ ପାଠ ପଢ଼ିଛେ ଯେ, ହଁ। ଆର୍ ସେ କେଡ଼େ ଜ୍ଞାନୀ ଯେ। ନାଇଁ କାଁ ଲୋ ବନି? ହଁ। ତାଙ୍କର ଉତ୍ତର ଦେଇଦେମା। ସାବଧାନ ହେଇଯାଅ। ଆରେ ସାବଧାନେ ଶୁଣ ନାଗରବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ସାବଧାନେ ଶୁଣ ନାଗରବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ସେହି ମୋର ପିତା ଜନକ ମହର୍ଷି ଯେନ୍ ସ୍ୱୟଂବର କରିଥିଲେ, ସେହି ସମୟର କଥା। ସାବଧାନେ ଶୁଣ ନାଗରବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି, ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। ସେ ନବ ଋଷି ମତେ ଖୁସି ହେଇକରି ସେ ମୋର ସ୍ୱୟଂବର ଦିନ ମତେ ଗୁଟେ ଶାଢ଼ୀ ଗୁଟେ ପ୍ରଦାନ କରିଥିଲେ। ସେ ଶାଢ଼ୀଟା କାଁ ଶାଢ଼ୀ ଜାନିଛ? ସେ ଶାଢ଼ୀର ନାଁ ହଉଛେ ବ୍ରହ୍ମ ଶାଢ଼ୀ। ସାବଧାନେ ଶୁଣ ନାଗରବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି, ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। ସେ ବାସ ପିନ୍ଧିଣ ମୁଇଁ ବନକୁ ଆସିଲି, ସେ ବାସ ପିନ୍ଧିଣ ମୁଇଁ ବନକୁ ଆସିଲି। କେନ୍ ଜାଗାକେ ପହଞ୍ଚିଲୁ ଜାନିଛ? ହଁ। ନୈମିଷାରଣ୍ୟେ ପ୍ରବେଶ ଋଷିକେଶ। ଅତ୍ରି ଅନୁସୟାର ପାଶ ଗୋ। ଅତ୍ରି ଅନୁସୟାର ପାଶ ଋଷିକେଶ। ଅତ୍ରି ଅନୁସୟାର ପାଶ ଗୋ। ସେଇ ବ୍ରହ୍ମ ଶାଢ଼ୀ ପିନ୍ଧି କରି ଯେତେବେଳେ ନୈମିଷାରଣ୍ୟକେ ପହଞ୍ଚି ଗଲି, ସେ ଅତ୍ରି ଆଉ ଅନୁସୟା ସେନେ ରହୁଥାନ୍। ଯେତେବେଳେ ନୈମିଷାରଣ୍ୟକେ ଗଲି, ସେନେ କେନ୍ତା ହେଲା ଜାନିଛ? ମୋର ମନ ଜାଣି ଅନୁସୟା ସତ୍ୟର ଅମ୍ଳାନ ଶାଢ଼ୀ ଦେଲେ ମତେ ଯାଚି। ଏ ନନୀ, ମୁଇଁ ଏକ ହେଇଯାଇଥିଲି ଲୋ ବନି। କଣ? ଯେନ୍ତା ମତେ ସେ ଅନୁସୟା କେନ୍ତା କଲେ ଜାନିଛ? କେନ୍ତା କଲେ ବୋଲଛେ? ମୋର ମନ ଜାଣି ଅନୁସୟା ସତୀ ଅମ୍ଳାନ ଶାଢ଼ୀ ଦେଲେ ମତେ ଯାଚି। ବୋଲେ ଏ ଶାଢ଼ୀ ଯତ୍ନେ ରଖିଥିବୁ, ଆର୍ ଋତୁମତୀ ହେଲେ ଏହା ପିନ୍ଧିବୁ ଯେ ରାବଣ ନେବାର କାଳେ। ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ, ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ, ଆରେ ପିନ୍ଧିଥିଲି ମୁଁ ଯତ୍ନରେ ସେ କୁଟୀରେ। ରାବଣ ଆସିଏ କାଳେ, ରାବଣ ଆସିଏ କାଳେ ଗୋ ମୋହନ। ରାବଣ ଆସିଏ କାଳେ ଗୋ। ପଞ୍ଚବଟୀରେ ସେଇ କୁଡ଼ିଆଟେ ଯେନ୍ ତୁଡ଼ିକି ରହିଥିଲୁ, ଏ ନନୀ, ହଁ। ଯେନ୍ ଦିନ ମତେ ରାବଣ ସେ ଅପହରଣ କରବାର ଲାଗି ଆସିଥିଲା, ହଁ। ସେତେବେଳେ ମୁଇଁ ଋତୁମତୀ ହେଇଥିଲି। ସତେ କେ? ନନୀ ଲୋ। କଣ କରିଲେ? ସାବିତ୍ରୀ ଯେନ୍ ଅମ୍ଳାନ ଶାଢ଼ୀ ଦେଇଥିଲେ, ହଁ। ଋତୁମତୀ ହେଲେ ଏହା ପିନ୍ଧବୁ ବୋଲି ମତେ ଯେନ୍ ଦେଇଥିଲେ, ହଁ ଲୋ। ଋତୁମତୀ ହେଇକରି ସେ ଅମ୍ଳାନ ଶାଢ଼ୀକେ ମୁଇଁ ପିନ୍ଧିଥିଲି। ସତେ କେ? ଆର୍ ସେ ବ୍ରହ୍ମ ଶାଢ଼ୀକେ ଏନ୍ତା ଅଡ଼ା ଗୁଟେ ବନା ହେଇଥାଲୋ ବନି ସେ କୁଡ଼ିଆ ଭିତରେ। ହଁ ଲୋ। ବୋଲେ ସେ କୁଡ଼ିଆରେ ଏନ୍ତା ରଖି ଦେଇଥା ସେ ଶାଢ଼ୀକେ। ସତେ କେ? ଯେତେବେଳେ ମତେ ରାବଣ ବଳାତ୍କାର ସେନୁ ଟାଣି ନେଉଥାଏ, ସେନୁ କେନ୍ତା ହେଲା ଜାନିଛ? କେନ୍ତା ହେଲା ଲୋ? ରାବଣ ମୋ ହସ୍ତ ଧରି ଆଣ୍ଟରେ, ମୁହିଁ ବ୍ରହ୍ମ ବସ୍ତ୍ର ଧରି ଅଟାରେ। ରାବଣ ମୋ ହସ୍ତ ଧରି ଆଣ୍ଟରେ, ମୁହିଁ ବ୍ରହ୍ମ ବସ୍ତ୍ର ଧରି ଅଟାରେ। ସେ ଅଡ଼ାର ଶାଢ଼ୀଟା ଥା, ସେ ଶାଢ଼ୀକେ ଧରୁଥା ଜବରଦସ୍ତି, ରକ୍ଷା ହେଲେ ପାଇମି କାଁ ବୋଲି। ହେଲେ କେନ୍ତା ହେଲା ଜାନିଛ? ରାବଣ ମୋ ହସ୍ତ ଧରି ଆଣ୍ଟରେ, ମୁହିଁ ବ୍ରହ୍ମ ବସ୍ତ୍ର ଧରି ଅଟାରେ। ନ ପାରିଲି ରଥେ ନେଲା ରାବଣ। ପ୍ରବେଶ ଯାଇ ଋଷ୍ୟମୂକ ବନ ଯେ ଦେଖିଲି କପି ସୈନ୍ୟଙ୍କୁ। ଯେତେବେଳେ ରାବଣ ନେଇଗଲା, ସେ ଶାଢ଼ୀକେ ଘିଚି କରି ଶେଷରେ ମୁଇଁ ପଲାଲି। ହଁ। ଆର୍ କେନ୍ତା ହେଲା ଜାନିଛ? କେନ୍ତା ହେଇଛେ? ପ୍ରବେଶ ଯାଇ ଋଷ୍ୟମୂକ ବନ ଯେ ମୁଇଁ ଦେଖିଲି କପି ସୈନ୍ୟଙ୍କୁ। ଆଚ୍ଛା, ଆଚ୍ଛା। ବ୍ରହ୍ମ ଶାଢ଼ୀ ଶଙ୍ଖା ସିନ୍ଦୁର ବାନ୍ଧିଣ। ହଁ। ବ୍ରହ୍ମ ଶାଢ଼ୀ ଶଙ୍ଖା ଆର୍ ସିନ୍ଦୁର ବାନ୍ଧିଣ। ଆର୍ ପକାଇ ଦେଲି ତଳକୁ ଗୋ ମୋହନ। ରାମଙ୍କୁ ବାର୍ତ୍ତା ଦେବାକୁ ଗୋ, ରାମଙ୍କୁ ବାର୍ତ୍ତା ଦେବାକୁ ଗୋ ମୋହନ। ରାମଙ୍କୁ ବାର୍ତ୍ତା ଦେବାକୁ ଗୋ। ନନୀ ଲୋ, କାଁ ହେଇଛେ ଜାନିଛ? କାଁ ହେଇଛେ ବୋଲଛେ? ଅମ୍ଳାନ ଶାଢ଼ୀ ମୁହିଁ ପିନ୍ଧିଥିଲି ଆର୍ ବ୍ରହ୍ମପାଶ ଶାଢ଼ୀ ତଳେ ଫିଙ୍ଗିଲି। ବେଶ, ବେଶ। ଅମ୍ଳାନ ଶାଢ଼ୀ ମୁହିଁ ପିନ୍ଧିଥିଲି ଆର୍ ବ୍ରହ୍ମପାଶ ଶାଢ଼ୀ ତଳେ ଫିଙ୍ଗିଲି। ମତେ ଲଙ୍କାକେ ରାବଣ ତାର ରାଜପୁରୀକେ ତାର ରାଜପ୍ରାସାଦକେ କାଁ ହେଲା ନାଇଁ ନେଲେ ଜାନିଛ? ହଁ। ଋତୁମତୀ ହୋଇଥିଲି ଜାଣିନ। ଲଙ୍କାକୁ ମତେ ନ ନେଲା ରାବଣ ଯେ ଅଶୋକ ବନେ ରଖିଲା। ମୁଇଁ ଋତୁମତୀ ହେଇଥିଲି ବୋଲି ଜାଣିକରି ମତେ ସେ ରାବଣ ତାର ଲଙ୍କାର ସେ ରାଜପ୍ରାସାଦକେ ନାଇଁ ନେଲା, ମତେ ନେଇକରି ଲଙ୍କାଗଡ଼ର ଅଶୋକ ବାଟିକାରେ ରଖଲା। ହଁ, ହଁ, ହଁ। ଋତୁମତୀ ହୋଇଥିଲି ଜାଣିନ, ଲଙ୍କାକୁ ମତେ ନ ନେଲା ରାବଣ ଯେ ଅଶୋକ ବନେ ରଖିଲା। ବାବୁ ଗୋ, ଇ ସବୁ ତଥ୍ୟ, ଇ ସବୁ ବିଷୟବସ୍ତୁ, ଇ ସବୁ ଚରିତ୍ର କେନ୍ ପୁରାଣରେ ଅଛେ ଜାନିଛ? କେନ୍ ପୁରାଣରେ? ଦାଣ୍ଡି ରାମାୟଣ, ମୀମାଂସା ରାମାୟଣ। ଦୁଇଟା ରାମାୟଣରେ ଅଛେ। ଦାଣ୍ଡି ରାମାୟଣ ଦେଖିଲେ ବି ମିଲବା, ଆଉ ମୀମାଂସା ରାମାୟଣ ଦେଖିଲେ ବି ମିଲବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦାଣ୍ଡି ରାମାୟଣ, ମୀମାଂସା ରାମାୟଣ। ଦାଣ୍ଡି ରାମାୟଣ, ମୀମାଂସା ରାମାୟଣ। ବେନି ପୁରାଣ କହିଲା ନନ୍ଦ ବଡ଼ା। ବିପିନ ପଦ ଯୋଡ଼ିଲା ଗୋ, ବିପିନ ପଦ ଯୋଡ଼ିଲା ନନ୍ଦ ବଡ଼ା। ବିପିନ ପଦ ଯୋଡ଼ିଲା ଗୋ। ନନୀ ଲୋ, ବାବୁ ଘରେ ପ୍ରଶ୍ନ ପଚାରିଥିଲେ, ତାଙ୍କର ଉତ୍ତର ପାଇଲେ କି ନି ପଚର? ଯେ ବାବୁ ଗୋ। ଆହା। ହେଲା କି ନାଇଁ ଗୋ? ହେଲା ଗୋ। ହେଲା। ହଁ। ହେଲା। ହେଲା ବୋଲେ ଫିରି ଯ ନ, ଦେଖ ତ ବେଲ ବୁଡ଼ାନୁ ସକାଳ ପାଇକରି ବେଲ ବି ହେଇଗଲା ନ। ନନୀ ଲୋ, ଫିରି ଯିବେ କହ। ଯେ ବାବୁ ଗୋ। ଆହା। ହେଲା ବୋଲେ ତମେ ଫିରି ଯ ଗୋ, ଆମେ ଶୁଇମୁ। ଆମେ ଫିରି ଯିବା ଲାଗି ନାଇଁ ଆସି ଗୋ ମଉସୀ। ଏ ରନୀ, କାଁ ହେଇଛେ ଜାନିଛ? କାଁ ହେଇଛେ ଲା? ତୋ ଲାଗି ଗୋପ ଦାଣ୍ଡ ମନାରେ କାଳିଆ ସୁନା, ତୋ ଲାଗି ନ ଯିବି ଯମୁନା। ନନି ଲୋ, ଓଡ଼ିଶୀ ଗୁଟେ ଆସବା। ସତେ କେଁ? ତୋ ଲାଗି ଗୋପ ଦାଣ୍ଡ ମନାରେ କାଳିଆ ସୁନା, ତୋ ଲାଗି ନ ଯିବି ଯମୁନା। ତୋ ଲାଗି ଗୋପ ଦାଣ୍ଡ ମନାରେ କାଳିଆ ସୁନା, ତୋ ଲାଗି ନ ଯିବି ଯମୁନା। ନନି ଲୋ, ନିତି ଏହି ବାଟେ ଯାଉ ରେ କାଳିଆ, ନିତି ଏହି ବାଟେ ଯାଉ। ନିତି ଏହି ବାଟେ ଯାଉ ରେ କାଳିଆ, ନିତି ଏହି ବାଟେ ଯାଉ। ଘାଟର କଉଡ଼ି ମାଗି ରେ କାଳିଆ, ଘାଟର କଉଡ଼ି ମାଗି ରେ କାଳିଆ, ମୁରଲୀ ବଜାଉଥାଉ ରେ କାଳିଆ ସୁନା। ତୋ ଲାଗି ଗୋପ ଦାଣ୍ଡ ମନାରେ କାଳିଆ ସୁନା, ତୋ ଲାଗି ନ ଯିବି ଯମୁନା। ନନି ଲୋ, ଆର୍ ବାବୁ ଘରୁ ଗୁଲଗୁଲା ନାଇଁ କରୁନ। ଦେଖ ନ, ବେଲ୍ ବୁଡ଼ାନୁ ସକାଲ ପାତ କେଡ଼େ ଗୁଲଗୁଲା କରିଦେଲାନ। ଆରେ କୃଷ୍ଣଙ୍କ ଉତ୍ତର ଶୁଣିଣ ରାଧିକା ମୌନ ହୋଇ ରହିଲେ। କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ, ରାଧିକା କୋଳେ ବସିଲେ।